ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ། མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ང་ཐུགས་ཏེ། དམ་པའི་ཆོས་ལ་ཐོས་བསམ་སྒོམ་ཉམས་ལེན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཙོགས་ལ་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་པའི་ནང་ང་ད་སེམས་བསྐྱེད་དེ། རྟེན་ནང་ངོ་བོ་དབྱེ་བ་གསུང་བ་མཛད་དེ། ད་དེ་བའི་ནང་ནས་དེ་ང་དང་དབྱེ་བ་བོ་ལ་སྣ་ཁ་གསུམ་ཡོང་འདུག་བ། ཀ་བོ་དཔེའི་སྒོ་ནས་དབྱེ་བ། ས་མཚམས་ཀྱི་སྒོ་ནས་དབྱེ་བ། མཚན་ཉིད་ཀྱི་སྒོ་ནས་དབྱེ་བ། ད་དེ་བའི་ནང་ནས་ད་ང་དང་དཔེའི་སྒོ་ནས་དབྱེ་བ་22པོ། ད་ནི་ང་དང་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་ཁྱད་པར་གྱི་ལམ་ལྔ་ནང་། དེ་ནི་ས་དང་པོ་ནས་ས་10པ། ཆོས་ཀྱི་སྤྲིན། འོ་དེ་ཚགས་པ་དེ་ནི་ང་དང་རེ་རེ་བཅོས་ཏེ་སྦྱར་ཏེ་ཡོད་མཁན་ནི་སྐོར་ལ་མང་ཉུང་ཅིག་ཞུས་ཏེ་ནོག། ད་དེ་རིང་ང་དང་ཡི་ཁ་ནས་མཚན་ཉིད་ཀྱི་སྒོ་ནས་དབྱེ་བ་ཞུ་མཁན་པོ་ཞུ་ན། ས་མཚམས་ཀྱི་སྒོ་ནས། དགོངས་པ་ས་མཚམས་ཀྱི་སྒོ་ནས་ནོག། གཉིས་པའོ་ས་མཚམས་ཀྱི་སྒོ་ནས་དབྱེ་བ་ཞུ་ན་ག་ཏོ། ད་དེ་བོ་ལ་དེ་ནས་ས་མཚམས་ཀྱི་སྒོ་ནས་དབྱེ་བ་ནི་བཞི་སྟེ། ད་དབྱེ་བ་སྣ་ཁ་བཞི་ཡོང་ནོག། ཀ་བོ་ཁྱེར་ཏེ་ན། མོས་པ་སྤྱོད་པའི་སེམས་བསྐྱེད། ལྷག་པའི་བསམ་པ་དང་ལྡན་པའི་སེམས་བསྐྱེད། རྣམ་པར་སྨིན་པའི་སེམས་བསྐྱེད། སྒྲིབ་པ་སྤང་བའི་སེམས་བསྐྱེད་ཞུ་ཡོད་ཀྱག། ད་དེ་བོ་དེ་ནས་ཀ་རུ་ཡོད་ཀྱག་ཞུ་ན་མཉམ་པོ་ད་དང་པོ་མོས་པ་དང་ལྡན་པའི་སེམས་བསྐྱེད་དང་། ལྷག་པའི་བསམ་པ་དང་ལྡན་པའི་སེམས་བསྐྱེད་དང་། རྣམ་པར་སྨིན་པའི་སེམས་བསྐྱེད་དང་། སྒྲིབ་པ་སྤང་བའི་སེམས་བསྐྱེད་དོ། ད་དེ་བོ་ཀ་རུ་ཡོད་ཀྱག་ཞུ་ན་མགོ་མ་བོ་ང་དང་མོས་པ་དང་ལྡན་པའི་སེམས་བསྐྱེད་པོ་ནི། དེ་ལ་དང་པོ་ནི་མོས་པ་སྤྱོད་པའི་གི་སས་བསྡུས་པ་རྣམས་སོ་ཟེར་ཏེ་གསུངས་ཟེར་ཏེ་འདུག། ད་མོས་པ་དང་ལྡན་པའི་སེམས་བསྐྱེད་ཟེར་མཁན་ནི་དོན་དག་ཅི་ཡིན་ཀྱག་ཞུ་ན། སྟོང་ཉིད་པོ་མངོན་སུམ་མ་ཁོ་རང་ཧ་གོ་སྟེ་མེད་ཀྱག། མ་ཤེས་ཡོད་ཀྱག་ཧ་ལ། སྟོང་ཉིད་ཡིན་མཁན་ལ་ཡིན་མཁན་ཁོ་རང་རང་གི་མངོན་སུམ་མ་ཡ་ན་ཁོ་རང་རང་ཡིན་མཁན་ནང་བཞིན་ངོ་མ་ཁོ་རང་ཁོ་རའི་རྒྱུད་སོང་སྟེ་ཡོད་ཀྱག་ཟེར་ན་མེད་ཀྱག་ཞུ་ནོག། ཡིན་ན་ཡང་སྟོང་ཉིད་ཡིན་མཁན་ལ་ཡིན་མཁན་ནང་བཞིན་ནི་ཐུགས་བསམ་ཅིག་སལ་ཏེ་སྒོམ་མ་མཛད་མཁན་ནི་དེ་ཉམས་ལེན་པོ་དེ་ནི་ཚོགས་སྦྱོར་རི་གནས་སྐབས་པའི་ནང་ཡོད་ཀྱག་ཞུ་ནོག་ཧ། ད་ང་ལ་ང་དང་ཚོགས་སྦྱོར་རི་གནས་སྐབས་པའི་ནང་ཡོད་དེ་ནོག་པ། སོ་སོ་སྐྱེ་བོའི་དེ་ནི་བྱང་ཆུབ་སེམས་དཔའི་ས་ཡི་གནས་སྐབས་ལ་དེ་ནི་སྟོང་ཉིད་ངོ་མ་བོ་ཁོ་རང་ཁོས་ཤེས་ཏེ་མེད་ནའང་རྒྱུས་སོང་སྟེ་མེད་ནའང་ར་འཕྲོད་དེ་མེད་ནའང་ཁོ་སྟོང་ཉིད་ལ་ཡིན་མཁན་ལ་ཡིན་མཁན་ནང་བཞིན་ཅིག་གི་ཁོའི་བསམ་པ་དང་འདུག་པའི་ཀྱག་པ་ཉམས་ལེན་བཅོ་ཅེས་པོ་དེ་བོ་ཁྱེར་ཏེ་ན་ད་མོས་པ་དང་ལྡན་པའི་སེམས་བསྐྱེད་ཞུ་མཁན་པོ་ཡིན་ནོག། འོ་དེ་བོ་ནི་དེ་ནི་ང་དང་ཡིན། ཉམས་ལེན་དེ་ཉམས་ལེན་པོ། དེ་ནི་ཚོགས་སྦྱོར་རི་གནས་སྐབས་ལ་ཡོད་ཀྱག་ཞུ་ནོག། མོས་པ་སྤྱོད་པའི་སས་བསྡུས་སོ། ཡ་ད་དེ་ནས་གཉིས་པ་དེ་ནས་ཀ་བོ་ལྷག་པའི་བསམ་པ་དང་ལྡན་པའི་སེམས་བསྐྱེད་ཞུ་མཁན་པོ་ནི། ས་དང་པོ་ནས་གཉིས་པ་ནས་ས་དང་པོ་ནས་བདུན་པའི་བར་དག་གོ་ཟེར་ཏེ་གསུངས་ཟེར་ཏེ་འདུག། ད་ང་དང་ད་ང་ལ་ས་དང་པོ་ནས་བདུན་པ་ཚགས་པ་མ་དག་ས་བདུན་ཟེར་ཏེ་ཞུ་ཡ་ད། འོ་དེ་ནས་ག་ཟུག་ལྔ་པ་ནས་11ཚགས་པ་ཞིག་ཡིན་ནོག་པ། འོ་དེ་ཚགས་པ་དེ་ནས་ང་དང་ཡོད་མཁན་ནི་ཉམས་ལེན་པོ་ནི་དེ་ན་ལྷག་པའི་བསམ་པ་དང་ལྡན་པའི་སེམས་བསྐྱེད་ཞུ་ཡོད་ཀྱག། ད་ཅི་ཡིན་ཀྱག་ཞུ་ན་ལྷག་པའི་བསམ་པ་ཟེར་མཁན་པོ་ང་དང་ནམ་ཡིན་ནའང་རང་གི་དོན་ཅིག་མེད་ནས་བསམ་པ་དེ་ཙམ་ཞིག་འཁོར་ར་མེད་ནོག་པ། དེ་ནས་སོང་པ་རང་དོན་པོ་མ་ནས་ཕངས་ཏེ་སྐྱུར་ཏེ། དེ་ན་རང་དོན་ཅི་ཞིག་ཡིན་ནའང་ཚང་མ་སྐྱུར་ཏེ་གཞན་ནི་དོན་ནི་བསམ་པ་རྒྱ་ཆེན་མོ་ཞིག་བཏང་སྟེ་དེ་བོ་ལ་ལྷག་པའི་བསམ་པ་ཞུ་ནོག། དེ་ནས་ལྷག་པའི་བསམ་པ་རྣམ་པར་དག་པ་ཞིག་ཡོད་ད། དེ་ནང་ལྡན་ཏེ་ཡོད་མཁན་ནི་སེམས་བསྐྱེད་པོ་ནི་འོ་ད་དེ་ནས་ས་དང་པོ། དེ་ནས་ག་ཟུག་བྱང་ཆུབ་སེམས་དཔའ་དེ་ཁ་ནས་བཏང་ས་ས་བདུན་པའི་བྱང་ཆུབ་སེམས་དཔའ་ཚགས་པ་འོ་དེ་སེམས་བསྐྱེད་དེ་ཉམས་ལེན་པོ་ཅོ་འ་ནོག་ཞུ་ཡོད་ཀྱག་ཧ། ད་གོ། གསུམ་པ་ནི་ས་བརྒྱད་པ་ནས་10པའི་བར་དག་གོ་ཟེར་ཏེ་གསུངས་ཟེར་ཏེ་འདུག་ད། གསུམ་པ་ཅི་ནོག་ཞུ་ན་རྣམ་པར་སྨིན་པའི་སེམས་བསྐྱེད་ཞུ་ནོག། རྣམ་པར་སྨིན་པའི་སེམས་བསྐྱེད་པོ་དེ་ན་ང་དང་ས་བརྒྱད་པ་ནས་དེ་ནས་ང་དང་10་པའི་བར་ལ་ད་11་ནས་བཏང་སྟེ་ཀྱག་པ། 12 13 11 12་ནས་12་ནས་ 12 13 14་ཚང་ཀ་ད་ཚིར་ཀ་བཅོ་ན་དེ་ཙོགས་ཤིག་ཡིན་ཏེ་ཡོད། སོང་པ་སང་འོ་དེ་ཚག་པ་ད་དོན་དག་པོ་ང་ནི་ང་དང་ཚིར་ཀ་བཅོས་ཏེ་རྩིས་ཏེ་ཁྱོང་ན་5་ནས་11་ཚག་པ་ཅིག་ག་བདུན་པོ་ཕུད་དགོས་ས་ཀྱག། དེ་ནས་11་ནས་ཐུར་ལ་ང་དང་རྩིས་ཆ་སོང་གསུམ། 12 13 14་ཚག་པ་ལེབ་བ་མི་ར་ལེ། འོ་དེ་ཚག་པ་ས་10་པ་ཚག་པ་འོ་དེ་10་པའི་ཚག་པ་ཁྱེར་ཏེ་ན་དེ་བྱང་ཆུབ་སེམས་དཔའ་འོན་ལ་འོ་དེ་རྣམ་པར་སྨིན་པའི་སེམས་བསྐྱེད་དེ་ཉམས་ལེན་པོ་ཡོད་དེ་ནོག་ཞུ་ནོག་ད། ད་དོན་དག་པོ་དེ་ན་ང་དང་ཡིན་ག་ཟུག་ཞིག་སེམས་ཅན་ནི་དོན་ཅིག་མཛད་དགོས་ཤེས་ཡོད་ན་མཛད་ཐུབ་ཤེས་བྱས་ནས་མཐུ་དང་ནུས་པ་ཡོད་མཁན་ཅིག་གི་ཐོག་ནས་དེ་ནི་ཉམས་ལེན་དེ་བོ་བཅོ་ཡོད་ཀྱག་ཧ་ལེ། ད་བཞི་པ་ནི་སྒྲིབ་པ་སྤང་བའི་སེམས་བསྐྱེད་ཞུ་མཁན་ནི་ས་མཚམས་པོ་ག་རུ་ཡོད་ཀྱག་ཞུ་ན། བཞི་པ་ནི་སངས་རྒྱས་ཀྱི་སའོ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་སྒྲིབ་པ་སྤང་བའི་སེམས་བསྐྱེད་ཞུ་ན་སྒྲིབ་གཉིས་བག་ཆགས་དང་བཅས་པ། དེ་ན་ཁོའི་མ་ནི་ཡང་བསྐྱར་མ་ནི་སྐྱེ་མི་ཐུབ་ཅེས་ནས་ཉམས་ལེན་ནི་དེ་ཟུག་ཞིག་གི་ཚུལ་ལ་ཉམས་ལེན་བཅོ་མཁན་ནི་སེམས་བསྐྱེད་པོ་ནི་དེ་ནི་སངས་རྒྱས་སི་ས་ཡི་སེམས་བསྐྱེད་དང་སྣ་ཁ་གསུམ་ཡོད་ད། སྒྲ་སྙན་ཆུ་བོ་སྤྲིན་ཟེར་ཏེ་འོ་ད་དེ་གསུམ་ཀ་བིན་ཀྱག་པ། འོ་དེ་ཚོགས་ཀ་ཡོད་དེ་ནོག་ཞུ་ནོག། སོང་པ་སང་ད་ལྟར་ཡང་མདོ་སྡེ་རྒྱན་ལས། སེམས་བསྐྱེད་དེ་ནི་ས་རྣམས་ལ། མོས་པ་མོས་དང་ལྷག་བསམ་དག་པ་དང་། རྣམ་པར་སྨིན་པ་གཞན་དུ་འདོད། དེ་བཞིན་སྒྲིབ་པ་སྤངས་པའོ་ཟེར་ཏེ་གསུངས་པ་ཟེར་ཏེ་འདུག་གསུངས་སོ། ད་དོན་དག་པོ་ཁྱེར་ཏེ་ན་མདོ་སྡེ་རྒྱན་ན་གསུངས་མཁན་ནང་བཞིན་ད་རྩ་ངན་ལ་ཞུ་མཁན་ཙོགས་ལ་དེ་ནི་ང་དང་སེམས་བསྐྱེད་མཁན་ཞུ་མཁན་པོ་དེ་བོ་ནི་དེ་ནི་ས་ཚང་མ་སྦྱར་ཏེ་དེ་ནི་ས་སྣ་ཁ་བཞིའི་ནང་གོ་ང་དང་སྡེ་ཚན་ཕེས་ཏེ་དེ་བོ་ན་སྦྱར་ཏེ་བཤད་དགོས་ས་ཀྱག། ཀ་བོ་དེ་ནི་ཚོགས་སྦྱོར་རི་གནས་སྐབས་ལ་མོས་པ་སྤྱོད་པའི་གནས་སྐབས་བདག་གཞན་མཉམ་པའམ། དེ་ནི་བདག་གཞན་དེ་ནི་ག་ཟུག་གི་ཙོགས་ཟིན་མཁན་ལ་དངོས་སུ་དེ་ནི་ང་དང་ཁོའི་ཉམས་ལེན་པོ་ཧ་གོ་སྟེ་དོན་རྟོགས་ཏེ་མེད་ཀྱག་པ་ཡིན་ནའང་མོས་པ་ཡིད་བྱེད་ཀྱི་ཚུལ་ལ་དེ་ནི་ང་དང་སེམས་བསྐྱེད་མཁན་ནི་དེ་སེམས་བསྐྱེད་པོ་ནི་ཚོགས་སྦྱོར་རི་ན་ཡོད་ཀྱག་ཞུ་ནོག། ད་མཐོང་ལམ་ནས་བཏང་སྟེ་དེ་ནི་ས་བདུན་པ་ཚག་པ་ཁྱེར་ཏེ་ན་བདག་གཞན་མཉམ་པའི་ཉམས་ལེན་པོ་དངོས་སུ་བཅོ་ཐུབ་པ་ཀྱག་པ། ད་རེས་ང་དང་བདག་གཞན་མཉམ་པ་ཡིན་མཁན་ནི་ཉམས་ལེན་པོ་ང་ལ་མེད་དེ་ནོག། དེ་ནི་བདག་གཞན་མཉམ་པ་ཡིན་ནོག་ཧ་ལ་བསམ་མཁན་ནི་འོ་དེ་ཉམས་ལེན་པོ་དངོས་སུ་བཅོ་ཐུབ་པ་སང་བདག་གཞན་མཉམ་པ་ཡིན་མཁན་ནི་དོན་པོ་རྟོགས་ཏེ་དེ་ནི་དེ་བའི་ཉམས་ལེན་པོ་བཅོ་ཐུབ་པ་ཀྱག་ཧ། ད་ན་ལྷག་པའི་བསམ་པ་དང་དག་པ་ལས་འབྱུང་བ་ད་དེ་བོ་དེ་ནི་ང་དང་ལྷག་པའི་བསམ་པ་རྣམ་པར་དག་པ་ལས་འབྱུང་སྟེ་ཡོད་མཁན་ནི་སེམས་བསྐྱེད་མཁན་པོའང་འོ་ད་དེ་བའི་དུས་ལ་བསྐྱེད་དེ་ཀྱག། ད་རྣམ་པར་སྨིན་པ་ཟེར་ན་སོང་གནས་སྐབས་ན་དག་ས་གསུམ་པའི་གནས་སྐབས་ན་དེ་ནི་ཀ་བོ་ཁྱེར་ཏེ་ན་རྣམ་པར་སྨིན་པ་ལས་འབྱུང་བའི་སེམས་བསྐྱེད། དེ་ནི་རྣམ་པར་མི་རྟོག་པའི་གི་ཡེ་ཤེས་དང་། དེ་ནི་དེ་བོ་ལ་འབད་བརྩོན་ཤུགས་ཆེན་མོ་བཅོ་ན་མཉམ་པོ་ཡེ་ཤེས་པོ་ལ་དེ་ནི་ང་དང་རྩོལ་བ་མ་ནི་ཤུགས་ཆེན་མོ་ཞིག་དེ་ནི་སྔན་ལ་གོམས་འདྲིས་སོང་པའི་ཡོད་མཁན་པའི་རྗེས་སུ་དག་ས་མ་ནི་དེ་ཙམ་ཞིག་མ་ནི་ཤུགས་ཆེན་མོ་བཏང་མ་དགོས་པ་ཉམས་ལེན་ཁོ་རང་རང་བཞིན་ནས་ཡོངས་ཏེ་ཡོད་མཁན་ནི། ད་དེ་ནི་ས་སྔན་མ་སྔན་མ་བོ་ལ་བརྟེན་ཏེ་ཡོངས་ཏེ་ཡོད་པ་སང་དེ་ནི་གཞན་དོན་དུ་འདོད་པ་ཤུགས་ཆེན་མོ་ན་མཉམ་པོ་དེ་ཟུག་གི་དེ་ནི་ང་དང་ཉམས་ལེན་ཅིག་བཅོ་ཉན་ཅེས་ཀྱག། འོ་དེ་བོ་ཁྱེར་ཏེ་ན་དེ་ནི་དག་ས་གསུམ་མའི་གནས་སྐབས་ལ་རྣམ་པར་སྨིན་པའི་སེམས་བསྐྱེད་ཡོད་དེ་ནོག་གསུངས་ཀྱག། དེ་ན་ཙོགས་ལ་དེ་ནི་ང་དང་སྒྲིབ་པ་སྤང་བ་ཟེར་ན་མཉམ་པོ་སངས་རྒྱས་ཀྱི་ས་བོ་ཐོབ་ས་ན་མཉམ་པོ་སྒྲིབ་གཉིས་བག་ཆགས་དང་བཅས་པ་སྤང་ཐུབ་པ་ཀྱག། དེ་བོ་སྤངས་ཏེ་ཡོད་མཁན་ནི་ཉམས་ལེན་པོ་སངས་རྒྱས་ས་ཡི་གནས་སྐབས་ལ་སྒྲ་སྙན་ཆུ་བོ་སྤྲིན་ནི་གནས་སྐབས་ལ་ཡོད་ཀྱག་གསུངས་པ་ཟེར་ཏེ། འོ་དེ་ཚག་པ་དེ་ང་དང་དེ་རིང་ས་མཚམས་མི་སྒོ་ནས་བསམ་བློ་བཏང་སྟེ་ཁྱེར་ན་ད་ས་མཚམས་དེ་ནི་ང་དང་སྣ་ཁ་བཞི་ཡ་ཕེས་ཏེ་ཀ་བོ་སོ་སོ་སྐྱེ་བོའི་གནས་སྐབས་ལ་ཡོད་མཁན་ནི་ས་མཚམས་གཅིག། དེ་བའི་གནས་སྐབས་ལ་མོས་པ་དང་ལྡན་པའི་སེམས་བསྐྱེད་པོ་ཡོད་ཀྱག། དེ་ན་ང་དང་ལྷག་པའི་བསམ་པ་དང་ལྡན་པའི་སེམས་བསྐྱེད་ཞུ་མཁན་པོ་ནི་ས་དང་པོ་ནས་བདུན་པ་ཚག་པ་ཡོད་དེ་ནོག། རྣམ་པར་སྨིན་པའི་སེམས་བསྐྱེད་པོ་ནི་ས་དག་ས་གསུམ་མའི་གནས་སྐབས་ལ་ཡོད་དེ་ནོག། སྒྲིབ་པ་སྤོང་བའི་སེམས་བསྐྱེད་ཞུ་མཁན་པོ་སངས་རྒྱས་ཀྱི་ས་ཡི་ཡོད་དེ་ནོག་ཟེར་ཏེ་འོ་ད་ས་མཚམས་ཀྱི་སྒོ་ནས་དབྱེ་བ་བཞི་ཙམ་ཞིག་ཕེས་ཏེ་གསུང་བ་མཛད་མཁན་ནི་སྐོར་ལ། དེ་རིང་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།